መርሐበ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና፣ ምን ድል እንዴ አትሌና ለእግል ዮም ድሉይ ለህለ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ለዐባይ አርእሱም። እት ምዴርየት ሰንዓፈ በርናምጅ ዐማር እብ ዐውቴ ክምሰል ሰርገለ ሸርሐ። እግል ምስኩናም ሐርብ ለትገብእ ሰዳየት ክምሰል ትደቀብ በርሀ። እት ግብለት በሐር ቀያሕ መትበራዕ ደም ልትረሸድ ህለ። ዴሽ አሜሪከ እስክ ዳዕሽ ምን ትርክ በዴ ክም ኢፈግር ተሀደገ። ቬኔዙዌላ ዕላቀት ዲፕሎማስየተ ምስል አሜሪከ ክምሰል በትከተት አመረት። ሩስያ እብ አሜሪከ ለትነዘመ ወዕለ ክምሰል ኢትሻርክ ዲቡ አትአመረት። ምን አርእስ አክባር፣ አክባር እብ ርሒቡ። ለትፈናተ ድዋራት ምዴርየት ሰንዓፈ እብ መባደራት ሸዐብ ለሰርገለ በራምጃት ዐማር ስርጉል ክምሰል ዐለ፣ እትለ ሰነት እለ ህዬ እበ ትወቀለ መትነዛም እግል ለአተላሌ ክምሰል ትሸርሐ። ሄራር ናይላ በራምጃት እግል ልትቀየም፣ ዲብ ዮም 22 የናይር እተ ገብአ እጅትማዕ፣ ክዳማት ማይ እግል ልትአከድ ለአበረ ዐነድር ማይ ዲብ በዳል ወአሰናይ እተ ክምሰልሁመ፣ ወስክ ዐዋሊ ወራታት ብዙሕ ክምሰል ሰርገለ፣ ምን ሽቅል በረ ለገብአ መጋብእ ለጸንሐ ድሪላት እስክ ሰኔ ክድመት ክምሰል አንበተ፣ መማቅርሓይ ሽቅል ለምዴርየት አሰይድ ሀብተ ኪዳነ ሐበረ። እት መዳርስ ለትወሰከ ፍሱል፣ ኬለብ ወእግል ሙደርሲን ለገብአት ናያት፣ ዲብ ዐመልየት ደሪስ ወአድረሶት ዶር ዐቢ ቀድም ክምሰል ህላ፣ ዲብ ልትሐበር ሐረስቶት እግል ሕፍዘት ትርበት ወዕጨይ ሸትል ጀዲድ እግል ልሽተሎ፣ ባደሎት ዘርእ እግል ልትለመድ ወእብ ሰብ መቅደረት ለልትሀየቦም ጎማት እግል ልሽቀው ቡ ትፋነ። ሙዲር ምዴርየት ሰንዓፈ አሰይድ እድሪስ ዐሊ ሽከር እተ ቀደመያ ከሊመት ካቲመ፣ ዲብ ክዳማት ለህለ መአሰሳት ዓፍየት፣ ተዕሊም፣ ማይ ወብዕድ እግል ልትጠወር ወልፍያሕ መሻረከት መዕያ እግል ትዚድ ሰእየቱ ሸርሐ። ሙሽተርከት ህዬ መክተብ ምዴርየት ወበቃዐታ እግል ልትበኔ፣ ብዙሕ ደራሰ ዲብ ሕሳብ እንዴ አታ መዳርስ መአንብታይት እት ምግባይት እግል ልትዐደያ፣ እተ ክምሰልሁመ ሕፍዘት ማይ ወትርበት እግል ተአተላሌ ለልብል ረአይ ቀደመው። ፈርዕ መሕበር ምስኩናም ምሔርበት ሐርብ ዲብ ሽዌደን ወእት እስራኤል ለነብሮ ኤረትርይን ሸባባት፣ እግል ረዓዮት ዓይላት ሹሀዳ ወምስኩናም ምሔርበት ሐርብ እበ ደቀበት ገበይ ክምሰል ከድሞ አከደው። እብ አሳስ ለባጽሐተነ ሐብሬ፣ እስክ እለ 250 ዓይላት ሹሀዳ እግል ልርፍዖ መስኡልየት እንዴ ረፍዐው ሸቁ ለህለው፣ እብ መሕበር ፉነተ ሰማእታት ለትከምከመው ዲብ እስራኤል ለነብሮ ሸባባት፣ ዲብ ዮም 19 ዮናይር ዲበ ሰርገለው በራምጅ፣ 21 ሸባባት ክል ምኖም ከ750 ዶላር እንዴ አፋገረው፣ 15,750 ዶላር እግል ረዓየት ዓይላት ሹሀዳ ትበረዐው። መስኡል ቃድየት ተንፊዝየት ሰፋረት ኤረትርያ ዲብ እስራኤል አሰይድ ሰለሙን ክንፈ ዲባ መናሰበት እንዴ ሐድረ ዲብ አስመዐ ከሊመት፣ ለመሕበር እበ እሉ ወዳ ራሐት ደሚር ለለህይብ ዶር ሐምዴሁ ቀደመ። እብ ጀህት ብዕደት፣ መሕበር ምስኩናም ምሔርበት ሐርብ ኤረትርያ ፈርዕ ሽዌደን፣ እብ መናሰበት እድንያይት አምዕል ምስኩናም፣ ገለድ እግል ሙስተቅበል በርህ እበ ትብል ስቅራት ዲበ ነዘመዩ በራምጅ፣ ሄለን ኤረትርያ ለትትበህል እት ነርወይ ለትነብር ኤረትርያይት ለቀደመቱ አሽቃል ብስር እዴ፣ እብ ሸክል መዛየደት እንዴ ትዛባ ለትረከበ 34,000 ክሮነር እት መዓል ምስኩናም ሐርብ እግል ልውዓል ተሀየበ። ርኢስ ለፈርዕ አሰይድ ተኸስተ ፍስሃዬ ዲበ ቀደመያ ከሊመት፣ ምስኩናም ርሖም እግል ልቅደሮ እተ ክምሰልሁመ ናይ እጅትማዕየት ወዓፍየት መሻክሎም ሐል እግል ልርከብ መሻርዕ ዲብ ሰርግሎ ወዱ ለጸንሐው ጅህድ እበ ትወቀለት ክምሰል ለአተላልዉ አከደ። እት ወራታት ዲፕሎማስየት ገቢል ብዕድ፣ ሐረከት ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ጅምሁርየት ግብለት ሱዳን መቅደረት አንፋራ ለወቅል መሓደራት ምህነት ነዘመት። ለመሓደራት ዲብ አህምየት ስታት ኖስ ለረከዘ ክም ዐለ፣ ምነ አካን ለበጽሐተነ ሐብሬ አፍሀመት። እት ግብለት በሐር ቀየሕ መሕበር መትበረዐት ደም እንዴ ትደቀበ፣ መትበረዕ ደም እግል ልትረሸድ እግል ልትከደም ክምሰልቱ፣ ርኢስ ለመሕበር እት አቅሊም አሰይድ ገዓስ አሕመድ ለትሰርገለ ወራታት እግል ልትቀየም ዲብ ዮም 24 የናይር እተ ገብአ እጅትማዕ ሸርሐ። አሰይድ ገዓስ ዲበ ሐብሬሁ፣ መሕበሮም ምን ልትአሰስ ወቅት ሑድ ምንመ ወደ፣ እሰነት 2018 እብ ፍንቲት ለልትሐመድ ሽቅል ክምሰል አግደ፣ 60 ምን ምእት ምን ጠለብ ደም እብ መትባርዓት ሰብ ምራድ እግል ልትሀየብ እበ ፈግረ በርናምጅ፣ 75 ምን ምእት ክምሰል ሰርገለ አትአመረ። እትለ ሰነት እለ መሕበር እብ መቅደረት አዳመ ወሜዛንየት እግል ልትደቀብ እበ ትወቀለት እግል ልትከደም ክምሰልቱ እንደ ሐበረ፣ ዶር ጀሀት ሕኩመት ወሙጅተማዕ እግል ልዚድ አትፋቀደ። ሙሽተርከት እብ ጀህቶም፣ ዲብ አቅሊም ደም ለልትከዘን እተ ብንየት ተሕትየት ታመት ለበ ባንከት ደም እግል ትትአሰስ፣ ዲብ መዳርስ ወሙጅተማዕ ለገብእ አትፋዝዖት ህዬ እግል ልፍያሕ ለልብል ረአይ ቀደመው። እተ እዳረት አቅሊም ግብለት በሐር ቀያሕ፣ ሙዲር ዓም ፈርዕ ክዳማት እጅትማዕየት አሰይድ ሕመድ ዐሊ እብ ጀህቱ፣ መትበራዕ ደም ራሐት ደሚር ሌጠ እንዴ ኢገብእ፣ መንፈዐትመ ክምሰል ቡ እንዴ ሐበረ፣ ዲብ አቅሊም እብ ፍንቲት ምስል መትመዳድ ወመካሪት ደገጊት አህምየት መትበራዕ ደም ዐባይ ክምሰልተ ወእግል አደቀቦቱ እግል ልትከደም ትፋነ። እተ መናሰበት መሕበር መትበራዕ ደም እግል ልትደቀብ ለትነፍዕ ሰዳየት ማል ገብአት። እት ምዴርየት ሐጋት ዲብ ዓፍየት ወዐቅል መሻክል ለሰብብ ዐዋዲ ዴረት እግል ልትሸነክ ዶር ሙጅተማዕ እግል ልዚድ መስኡለት መክተብ መሕበር ወጠን አውለድ አንሳት ኤሪትርያ ዲበ ምዴርየት አትፋቀደት። አሰይዳ ለተኪዳን ወልደጋብር ምስል ኤሪና እተ ወደየተ መቃበለት እተ ምዴርየት ጅህድ ትሩድ ገብእ ክምሰል ጸንሐ፣ እትሊ ወቅት ቅሩብ እብ ፍንቲት ዲብ ሸነኮት ክሽቦ ወህዳይ ስነት አዳም ለኢበጽሐ ለትሰርገለት ወራት ፍገሪታ ለተትናይት ክምሰልታ እንደ ሐበረት፣ ዓይላት ዓፍየት አዋልዶም እግል ለአክዶ ወሙስተቅበለን ባርህ እግል ለአድምኖ ዲበ ትገብእ ካድም እበ ትወቀለት እግል ልሻርኮ ትፋኔት። አንፋርለ መክተብ እብ ጀህተን፣ ለገብእ ወራታት መሰምስ እት ወዴ ወአካን ዲብ ልትባደል ሰበት ገብእ፣ አስክ እለ መትሐሰር ክምሰል ለአትሐዝዩ እንደ ሐበረየ፣ እግል ልትሸነክ ዲበ ገብእ ጅህድ ዓይላት እብ ፈዛዐት እግል ልሻርክ ዲቡ ትላከ። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ። አዜ ዲብ አክባር ካርጅ ንትዐዴ። ርኢስ ዶናልድ ትራምፕ፣ ዴሽ አምሪካ ምን ሱርያ እግል ልፍገር ክምሰልቱ ዲበ ልትሀደግ እቱ ለህለ ወክድ፣ ካትብ ሕስር ካርጅየት ማይክ ፖምፔዮ፣ ሐሽም እርሃብ ዳዕሽ አስክ ሰርት እግል ልጽናሕ ክምሰልቱ ዲብ ዮም 23 የናይር ሐበረ። ሸርሕ ሚስተር ፖምፔዮ፣ እብ ሰበት መዲድ ወቅት አፍገሮት ዴሽ፣ ፍንጌ ሀይአት አሜሪከ ክሉቅ ለጸንሐ ኢመፍሀማት አስክ እለ ክምሰል ኢአክተመ ለለሐብር ክምሰልቱ መሐልሊን ዐስከርየት ሸርሖ። ርኢስ ትራምፕ፣ ዲብ ሶርያ ፍሩር ለህለ ዴሽ ዐዱ እግል ልፍገር ክምሰልቱ ዲበ ሐልፈ ወርሕ ዲሰምበር ሐቆ ሸርሐ፣ ካትብ ድፋዕ ለዐለ ጄምስ ማቲስ እብ ኖሱ ምን ሰልጠቱ ክምሰል ከረ ልትዘከር። ብዝሓም ሰብ ሰልጠት አምሪከ፣ ክመ ርኢስ ትራምፕ ለቤለዩ፣ ዳዕሽ ዲብ ሶርያ ለዐቤት ፈርሀት ጋብእ ክምሰለ ለሐብሮ። ካትብ ሕስር ካርጅየት አምሪከ ማይክ ፖምፔዮ፣ ለሐሽም እርሃብ ክምሰል ፋለለ፣ ዴሽ ዐዱ ህዬ ዱቅሪ እግል ልፍገር ክምሰልቱ ተአመረ። ለዴሽ ሐቆ ፈግረ፣ መስኡልየት ዐስከርየት አምሪከ ዲብ ሶርያ እግል ትትዐዴ ክምሰል ትቀድር ሚስተር ፖምፔዮ ሕቡር ህለ። እብ ጀህት ብዕደት፣ ዲብ ዮም 23 የናይር እት መዲነት ሞስኮ ለአመሕበረው ሜርሐት ሩስያ ወትርክ፣ እግል ደማን አምን ሩስያ መዓወነቶም ክምሰል ለአዘይዶ ሸርሐው። ቬኔዙዌላ ምስል አምሪካ ለጸንሐት እግለ ዕላቀት ዲፕሎማስየት ክምሰል በትከት ዲብ ዮም 23 የናይር አትአመረት። አምሪካ ዲብ ቀድየት ዐዱ እዲሃ ተአቲ ክም ህሌት ለሸከ ርኢስ ኒኮላስ ማዱሮ፣ ዲብ ዐዱ ለህለው ዲፕሎማሲይን ዲብ ቀበት 72 ሰዓት እግል ልፍገሮ አማውር ሕሉፍ ሀላ። እሊ ክእነ ዲብ እንቱ፣ ዲብ ዮም 23 የናይር ድድ ርኢስ ማዱሮ ዲበ ገብአ አሴራር ሰላም፣ ሜርሐ ሕዝብ መትቃውመት ሲያሰት ኹዋን ድዋይዶ ርኢስ ክምሰልቱ ሰበት ዐለነ፣ ዲበ ዐድ ነዓር እግል ኢልቅነጽ ፈርሀት ህሌት። ፍንጌ መሰይረት ወአንፋር ፖሊስ እበ ቃንጻ ደግሽ ምን ልውሕዶ ሐምስ ነፈር ክምሰል ቃተለው ወብዝሓም ክምሰል ጃርሐው ትሸርሐ። ድወል ላቲን አሜሪከ ወምግባይ አሜሪከ እብ ቀድየት ቬኔዙዌላ ክፉላት ክምሰል ህለየ ሙተቅብለት ዲብ ለሐብሮ፣ ብራዚል፣ ፔሩ ወኮሎምቢያ ሜርሓይ መትቃውመት ኹዋን ጓይዶ ክምሰል ለአይዳ ሸርሐየ። እት ክፍለት ለሐልፈት ሰነት ዲበ ገብአ ሕርያን ለተዐወተ ኒኮላስ ማዱሮ፣ ዲብ ዮም 10 የናይር አስክ በህለት ቀሰም ክምሰል ከረ ልትፈቀድ። ሩስያ እብ አሜሪካ ለትነዘመ እብ ሰበት ምግባይ ምፍጋር ጸሓይ ለልህድግ ዲብ መዲነት ዋርሶ ፖላንድ እግል ልግበእ ኢቱን ለሀላ ዋዕላ ክምሰል ኢትሻርክ ዲቡ ተአመረት። ለምን ዮም 13 እስክ 14 ፌብራይር 2019 እግል ልግበእ ኢቱን ለሀለ ዋዕለ፣ ድድ ኢራን ለአመመ ክምሰልቱ እንደ ሐበረት ውዛረት ካርጅየት ሩስያ፣ ዐዱ ክምሰል ኢትሻርክ እቱ ዲብ ዮም 23 የናይር ሐበረት። ሩስያ ለዋዕለ ዲብ ሰነት 2015 ቀድየት በራምጅ ነወዊ ኢራን እበ ከስስ ለትበጽሐት እድንያይት እትፋቅየት እግል ለድዕፍ ለትነዘመ ክምሰልቱ ተሐብር ህሌት። ለዋዕለ እት ኢራን ጨቅጥ እግል ልግበእ ለአመመ ክምሰልቱ ለሸርሕ ሰክሬተረት ዐገል ካርጅ እትሓድ አውሮጳ ፈደሪካ ሞገሪኒ ክም ኢሻርክ ዲበ ሐልፈት ሳምን ክምሰል ሸርሐት ተቃሪር ለአፍህም። አምሪከ ምነ በራምጃት ነወዊ ኢራን እግል ልንቀስ ለትበጽሐት እትፋቅየት ክምሰል ፈግረት ተቃሪር ዲብ ለሐብር፣ ዲበ እትፋቅየት ለፈርመያ ሩስያ፣ ብሪጣንያ፣ ፈረንሳ፣ ጀርመን ወቻይና ላኪን እግል ትስበት ከድመ ክምሰል ህለያ ልትሀደግ። ምስል ኢራን ዕላቀት እቅትሳድ ትርድት ለቡ እትሓድ አውሮጳ፣ ፈዓልየት እትፋቅየት እግል ትትአከድ ልትላከ ጻንሕ ቱ። ከገድም ሓይሳም ሙተቅብለትነ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልትሀም ሀላ ወደሐን መየው።